တိုက်ပွဲပြင်းထန်နေသည့်မြဝတီတင်ငန်းညီနောင်ဘက်တွင်အကြမ်းဖက်ဗမာစစ်တပ်ချက်လေးရင်ပုံကျဲ၍တင်ငန်းညီနောင်ရွာတိတ်ရွာရှိတဘာဝတရားရိပ်သာတက်ကြီးဘိုးဘွားနေထိုင်သည့်အဆောင်ပေါ်ကြားရောက်ပောက်ပွဲခြင်းကြောင့်အဖိုး2ဦးတေဆုံးပြီး10ဦးဒဏ်ရာရရှိကြောင်းသိရှိရသည့်လေးရင်လာပစ်တယ်။ဒေသပေါ်ကိုပစ်တာမှာအဆောင်ထဲမှာနေနေတဲ့အဖိုးတွေထိကုန်တယ်။အဖိုး2ယောက်ဆုံးတယ်။အဖိုး10ယောက်ဒဏ်ရာရတယ်။တခြားနေရာတွေမှာလည်းထိခိုက်တာတွေပျက်စီးတာတွေရှိနေတယ်ဟုရွာတိတ်ရွာသားကပြောသည်အဆိုပါထိခိုက်ဒဏ်ရာရရှိသည့်တက်ကြီးဘိုးဘွားလူနာများကိုမြောက်ရီပြည်သူစေယုံကြီးတို့စေကူတရန်တည်ယူပို့ဆောင်ထားသည်ဟုကုညီကယ်ဆယ်ရေးလှုပ်ဆောင်နေသူများကပြောသည်လက်ရှိအချိန်ထိနှစ်ဖက်တိုက်ခိုက်မှုအတွင်အကြမ်းဖက်ဗမာစစ်တပ်၏ခြေမြန်တပ်ရင်းခမရ355နှင့်ခမရ356တပ်ဝင်းကိုကရင်အမျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များတင်ပိုက်ရရှိပြီးသတင်းများထွက်ပေါ်နေတော်လဲပါဝင်တိုက်ခိုက်နေသည့်စစ်ကြောင်းများမှအတီးပြုတ်ထုတ်ပြန်ခြင်းမရှိသေးပါဘူးအကြမ်းဖက်ဗမာစစ်ကောင်စီတပ်ကယနေ့နေ့လယ်ပိုင်းအထိကရင်အမျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များရှိရာနေရာများကိုတိုက်လေရင်ဘုံကျဲလေရင်ကင်းထောက်လေရင်များနှင့်အကြမ်းဖက်ဗမာစစ်တပ်ကူဟာကုန်းစခန်းမကျစေရေးခုခံတိုက်ခိုက်နေသလိုခြေလင်းတပ်ရင်ခလာရနှင့်ရ85အကြမ်းဖက်ဗမာစစ်တပ်ကလည်းလက်နက်ကြီးစတိုက်ပစ်ခတ်ပစ်ကူပေးနေကြောင်းမြေပြင်သတင်းရင်းမြစ်များကပြောသည်ထိုင်းနိုင်ငံကကုန်စည်တွေကိုအဓိကတင်သွင်းနေတဲ့လမ်းကြောင်းကနေသွားလာလို့မရတော့တာကြောင့်ထို့ကော်ကူဟာအန်လန်ကနေကုန်ပစ္စည်းတွေကိုတည်ယူရပါတယ်ဒီလိုတည်ယူရမှာနေမြေဆိုးမှုထိမ့်ချုပ်ထားတဲ့ကရင်လက်နက်ကင်တပ်ဖွဲ့တွေကိုကုန်ကားတစ်စီးကြက်ငွေ9သိန်းကနေကုန်ကားမျိုးစားလိုက်33သိန်းအထိအဖွဲစည်းကြီးအဖြစ်ပေးဆောင်သွားလာနေရတယ်လို့လုံခြုံရေးအယအမည်မဖော်လိုတဲ့ကုန်ကားရင်မောင်းတွေကပြောပါတယ်ကားကြီးကတော့6ဘင်းတွေဆိုရင်မြဝရီကနေကြုံတိုးလောက်ထိအရောက်ကိုလမ်းကြီးကြီးပဲ9သိန်းလောက်ကုန်နေတွဲကားတွေရဲ့ကုန်ကြငွေကြတော့နဒီလင်းမြိုင်တရားက3သိန်းခွဲပေးရတယ်မဲပလဲကြတော့ဒီဘက်တောင်ကြီးအထိအရောက်ကိုအဖွဲစည်းပေးဖို့အတွက်ကုန်ကြငွေကြတော့25သိန်းဒီဘက်တောင်ကြီးနဘူးကနေပြီးတော့ဘာအန်ရောက်တဲ့အထိကို33သိန်းလောက်ကုန်နေမြဝရီအာရှလမ်းမကြီးမှာကောနဲ့တရားပျက်စီးသွားတာကြောင့်သွားလာမရတာပဲထို့ကော်ကိုလန်းနဲ့ကျက်ဥရောင်လန်းပိုင်းတွေကနေဖားအန်အန်မော်လမြိုင်နဲ့ရန်ကုန်မြို့ဘက်ကိုသွားလာနေရတာဖြစ်ပါတယ်အခုလိုကရင်လက်နက်ကင်အဖွဲ့တွေထိန်းချုပ်ထားတဲ့လမ်းပိုင်းကနေကုန်ကားတွေသွားလာနေရတာမှာကုန်ကားမောင်းသူတွေအနေနဲ့လမ်းကြောင်းဂိတ်ကြီးရှင်းလင်းပေးရတဲ့အေဂျင့်တွေနဲ့ချိတ်ဆက်ငွေပေးပြီးသွားလာမောင်းနှင်ကြရတာလို့ပြောပြပါတယ်ကားလန်းနေမြေဆိုးမှုထားတဲ့ကရင်လက်နက်ကင်အဖွဲ့တွေကလမ်းလုံးကြုံရေးကိုယူထားပြီးအဖွဲ့ဆောင်ဂိတ်များလို့အမည်ပေးထားတယ်လို့ဆိုပါတယ်။ဒါပေမဲ့အဓိကကရင်ငင်းချဲရေးကောင်စီအဖွဲ့ဖြစ်ပါတယ်။တောင်ပေါ်မှာကြတော့အဖွဲ့အစည်းကတော့အစုံပေါ့အဲ့ဒီအဖွဲ့အစည်းအစုံကိုကရင်ငင်းချဲရေးကောင်စီတို့ကရင်အမျိုးသားလွတ်မြောက်ရေးတပ်မတော်တို့အဖွဲ့ဆောင်ပေါ့အဲ့ဒီလိုလမ်းဖြတ်တန်းကကောက်ခံနေတာနဲ့ပတ်သက်ပြီးကရင်ငင်းချမ်းရေးကောင်စီပြောရေးဆိုခွင့်ရှိသူဘုံမူကြီးစောကြုံညွန့်နဲ့လက်နက်ကင်အဖွဲ့တွေတက်မဟာ6တောင်ဝင်းရှိသူထံကသိရသည်အဲ့ဒီလမ်းပိုင်းမှာဖြတ်တန်းသွားကြတဲ့ကုန်ကားရခရီးတဲ့တင်ကားတွေအနေနဲ့ထို့ကော်ကိုလမ်းပိုင်းဟာဖောက်လုံနေစေတောင်ပတ်လမ်းပိုင်းဖြစ်တာကြောင့်ရင်မတော်တဆမှုတွေလည်းနေ့စဉ်ဖြစ်နေတယ်လို့လုံခြုံရေးအယအမည်မဖော်လိုတဲ့ရင်မောင်းကပြောပါတယ်ထိုင်းမြန်မာနယ်စပ်ဘက်တွင်တွားရောက်တင်ဆောင်ကထိုင်းတာဝန်ရှိသူများဘက်မှနိုင်ငံအတွင်းဝင်ခွင့်မပြုသည့်အတွက်နယ်စပ်ကျေးရွာများတွင်အဆင်ပြေသလိုခိုးလုံနေထိုင်ကြရပြီးလက်ရှိတွင်အရေးပေါ်အကူအညီများလိုအပ်နေကြောင်း KNU ပရိုဆောအေနာကပြောဆိုထားသည်တနင်္လာရီတိုင်းဒေသကြီးထဝယ်ခရိုင်ထဝယ်မြို့နယ်ရှိမောင်မယ်ရှောင်ကျေးရွာအနီးရှိစစ်ကောင်စီတပ်ဖွဲ့ဝင်များကပြီးခဲ့သည့်ရက်နေ့မှစတင်ပြီးလက်နက်ကြီးရန်တန်းပစ်ခတ်မှုများပြုလုပ်သောကြောင့်မောင်မယ်ရှောင်ဒေသခံများရွာလုံးကျွတ်ထွက်ပြေးတင်းရှောင်နေကြရကြောင်းသိရသည်အရှိတောနယ်မှာကတော်လန်ရေးတပ်ဖွဲ့တွေကအားကောင်းနေလို့ပြောရမယ်အဲ့ဒီနေရာတွေကိုအကြမ်းဖက်ဗမာစစ်တပ်ကပိုးပြီးတိုက်ခိုက်နေတာမြေပြင်ကနေမနိုင်တော့နေချောင်းကနေတိုက်ခိုက်နေတာအဲ့လိုတွေလို့တော့ကြောက်မဲတောင်တောင်သုံးလုံးရွှေချောင်းရွာတွေမှာစေးယုံဓမယုံဖုန်ကြီးချောင်းနေအိမ်တော်တော်ပျက်စီးကုန်နေဟုဒေသခံကပြောသည်လက်တလောတွင်လည်းထဝယ်အရှိတောဒေသတွင်တိုက်ပွဲပုံမူပြင်းထန်လာသောကြောင့်ထိုင်းမြန်မာနယ်စပ်သို့ဒေသခံအရက်သားပြည်သူထောင်နှင်းချီစစ်ဆောင်နေရပြီးထောက်ပံ့မှုအကူအညီများလိုအပ်လျက်ရှိသည်ဟုစစ်ဆောင်ကူညီသူများကပြောဆိုသည်။မောင်မယ်ရှောင်ဒေသခံတအူးကပြီးခဲ့တဲ့ရက်ကလည်းကလက်နက်ကြီးတွေဇက်တိုက်ပစ်နေတော့
ย้อนเรื่องมาในเมียรู้เอร่าจังมีเวรเวียมีบอกกับแค่เรื่องมาในงานบินในเนียร์เรตช่วยสูเลยเองกับเจสีเรตเต็มบีลุยอาโก้ทวีเจียร่าหูพอดีทวีเป็นอาณาเต็งส์กองสีจะไปเวียมีในเพียงและสิ่งหนึ่งเลยตอนนี้นายจ่ายด้วยสิตอนนี้เองอาสุมีอากงดีเนียมีตัวที่กับจิมมัตฮับีในจังเพียงได้ขึ้นมีอาพิลูเลียสีตัวจังมีตามอยู่สิในเอียมีอาที่กับเจสีมุ่งเนี่ยจงด้วยเนียจังเลยสิตอนนี้ดีตาสิดีตาแข็งตัวกับพอดี อาจารย์พ่อผมมาสิกองสีอีเล่นหน้าจีเห็นแต่จิตแข็งมือจังมองไม่เห็นว่าจุ้ยเนี่ยฉันจะเวียพยาวงจุ้ยดูเล่นหน้าใจเอาปากเวกเข้าไปที่ตาแข็งหน้าอู่แต่ยังยาสีก้าพาตาเอ๋อสาวอมยาเล่ที่แม่เจสีเกจังที่ตาแข็งก้าสับยอดี ก็ยินดีได้จุ้ยดูยังคุณเอาไปด้วยอาจารย์ดีตามมาสิเบี้ยเฉาเมียนายเอาเฉาเจนี่จ้าดูสิเดี๋ยวเสี่ยงสักแค่เมียสุรีเลยยังคุณเนี่ยจุ้ยสานี่ยี่ขามลงเราตีเจตนาเมียว่าจงด้วยลายอาจารย์เสี่ยงกุญย์ดูก้าสับยอดีน้าเธอเสี่ยงกุญย์ดูจะอู้ก้าเลยเสี่ยงวิเอก้าตัวโตตัวลาวาเลยสีสังก้าเสี่ยงเลยเลยที่เบี้ยเอาลาจารย์เปียเสี่ยงเมียสุก้ารอที่โมโซมิวเนี่ยจุ้ยมาเวสุบยงนีลาวาลาดูที่โมโซมิวเนี่ยเปียดูที่อาเยชาบา
นั่นทางเส้นนี้มาสาดเองกันนั่นทางนั่นเส้นคุ้งเนี่ยที่ประเจตเมื่อยเยียชีสังเวคเหมือนยาชีเกดีหูอยากเห็นปีเนี่ยลุดดอกสีเวทุกเย็นเจียดีอาดีเกียบปีเนี่ยดีมอสมอยู่เนี่ยน่าเปิดเชนชีสิบเอ็ดสังสักแค่มีอะไรต่อตรงยี่มันแต่เชื่อมูจังคลีตเงี้ยมีอะไรวันเปียวันเช้าโยกามีอะไรปีบัวลานีจังสิบเอ็ดสังกุนีดูมีอะไรมาดีอาดี ที่มอสมอยู่เนี่ยน่าเปิดเชนชีสิบเอ็ดสังสักแค่มีอะไรนุยอาดีกาลายาวลายวีต่อตรงยี่ชาบาลาบีสิบสังสักแค่นี้ชีเฮียมีอะไรมาแต่เชนโดยี่มีอะไรกูสิบเอ็ดโลต้องพิวเนียดอจังคลีตเงี้ยมีอะไรวันเปียวันเช้าโยกับพี่บัวลานีจังสิบเอ็ดสังมีอะไรนี่แกกูนี่ดูจะอู้กะอยากคุ้นรู้เปล่าดีที่มอสอบมาหนุยอาดีมาเยี่ยชาลาโรมาแต่เชนเนี่ยกูต้องเนียเลย ยิ่งไม่ใช่หรอกน้องสาวด้วยนี่เนี่ยเอ็นารีมันลงเล่าได้เพียงกูมาเหยียกาชาโรคลีเรมาวันโชเรียจะตนากับปูพิลาเร่ยานาเรย์โยกาเรย์เล็บพิลาจาเร่โยกาพิจารณ์ในปัตตาบีสิ่งที่จารอมชีเวเมคลีเรมยาซูมาพิเนเรหูเปียวดีเกี่ยมยุดมีนาดีเยียวอาเซนด้วยนามกะ นั่นเองยิ่งเส้นเนี่ยส่งเพื่อเช่าชาในดีเส้นได้เนี่ยคุยอาณาเบียนเพื่อต่อจากทุ่มยุดมีเนี่ยด้วยส่วนยิ่งมีดีสิ่งเนี่ยสังเวยเป็นจริงมัวรำเนี่ยช่างแม่เช่นเอาเชื่อมานั่นเองยิ่งอุตส่าห์มุ่งเส้นที่สิ่งนู้นส่งมุ่งเนี่ยสิ่งเกิดเลยเสียสตัวมีขี้เล่นเสียเลี้ยวมีเพื่อจังเลยยุดมีสิ่งนู้นทุกอย่างจะเทเรียนเปลี่ยวสุดท้ายดี นั่นเองนะก้ามิวต์มีมีอันนี้กูจะทำกูอยากเสร็จคุณเนี่ยด้วยสาเหตุจริงป่ะบีกูรักตั้มก้ามาจะทำกูอยากคุณเนี่ยเสร็จคุณเนี่ยคุณเนี่ยแม่ละเชียร์เนี่ยด้วยนั่นเองนะก้ามิวต์มีมีอันนี้เพี้ยตั้มมาเข้าใจเพี้ยดียาคุณเนี่ยด้วยใจเอาดีแต่ยาเสร็จต้องใจมีอันนั่นเองนะก้ามิวต์มีมีอันนี้อารมณ์เบาเหงื่อกูลงโซ่เกี่ยงจะมิวต์ตาลงอัตราตั้มก้าเวยังมาจะนั่นเองลงตัวป่ะลงโซ่ตั้งใจมุ่งสุดที่สังบุพเพจังเลยมิวต์มีสิ่งง
ကိုကွန်ပျူတာမှတန်တင်ရန်လိုအပ်ကြောင်းကြားရောက်သည့်နိုင်ငံတကာမျိုးသမီးများနှင့်အတွက်ထုတ်ပြန်သောကရင်မျိုးသမီးအစည်းအရုံး၏ကြေညာချက်တွင်တိုက်တွန်းပြောလိုက်သည်စစ်တပ်အာဏာသိမ်းမှုကြိုးပမ်းပြီးနောက်တွင်မျိုးသမီးများသည်စစ်ကောင်စီတပ်၏ရဆက်ကြံကြုံမှုကိုမမျှတစွာထိခိုက်ခံစားနေရသည့်အပြင်စစ်အာဏာရှင်အဆုံးတက်ရေးနှင့်တိုင်းပြည်ငြိမ်းချမ်းရေးအတွက်တော်လှန်ရေးတွင်များစွာပါဝင်သည့်အတွက်ကွ
ကျောင်းလူရှာသူဖြစ်စေလူငယ်မျိုးသမီးဖြစ်စေအစိုးရဝန်ထမ်းဖြစ်စေမျိုးသမီးတွေပါဝင်နေဆစ်အာနာရှင်ကြဆုံးဖို့အတွက်နိုင်ငံတကာမှာလည်းစူးစမ်းပြီးဒေသအတွင်းမှာရှိတဲ့လူထုတွေအတွက်အကူအညီရဖို့စူးစမ်းရှာပေးတယ် အနာဂတ်အစိုးရအသက်တက်လာရင်မျိုးသမီးဥဆောင်ပါဝင်ဖို့အမခန့်ချက်ရှိတဲ့ဖွဲ့စည်းပုံဥပဒေရှိဖို့လိုတယ်။ဒါကြောင့်ပူးပေါင်းပါဝင်တဲ့မျိုးသမီးတွေကိုအတိအမှတ်ပြုဖို့ကျမတို့ကတောင်းဆိုတာဖြစ်တယ်။
nangan ga amyotami miya nerein, amyotami ii tota piang le mugu, nyitweya dole, nyama nangan si taongbao miya zwa di amyotami miya di, chao yung mu, soye mu miya ne, atta shenye di niya zhe si ne di go, tri beze jindalo, to amyotami miya go le, salaku niyan ne, kong aapche se di nilay miya ne, pambo ku ni ten chang le, amyotami si yong ga, taitong tha di, ထိုင်းမြန်မာနယ်စပ်ကန်ချနာပူရီခရိုင်မှာမက်စလာ၄ရက်နေ့ကနေခုနှစ်ရက်နေ့အထိ၄ရက်အတွင်းမြန်မာနိုင်ငံသားလူငယ်တရ၅၀၆ယောက်တရားမဝင်ဝင်ရောက်မှုနဲ့ဖမ်းဆီးခံထားရတယ်လို့အလို့သမားအရေးကူညီဆောင်ရွက်နေသူတွေကပြောပါတယ်စစ်မှုထမ်းဥပဒေပြဋ္ဌာန်းပြီးနောက်အသက်၁၈နှစ်ကနေ၃၅နှစ်ကြားလူငယ်တွေဟာတရားမဝင်နယ်စပ်ဖြတ်ကျော်ပြီးဝင်လာကြရများတယ်လို့မြန်မာပြည်သားများအရေးပူးတွဲလှုံ့
ตัวอุบลีย่าเลี้ยงเสงอาเยกันนี่เยกูเสอที่ท่านั้นจะเขียนนายบีรู้สูไลพันเขียนไม่สวยเนาะรู้กงกุ้งหูเนี่ยบ้าท่านลีลากันนี่ตั้งเนี่ยที่ชาวแม่เขียนนายเนื้อเลยท่านลูกตมาอี้ลูกชาดูรีกับเยาว์วันเลยท่านวันจีเจ้ากันเลยท่านนั่งเงินเด็กกูเตรียมมือเงินเวลาเลยยามานั่งเงินดารีกูเยี่ยอยู่ตัวเมลูฟิฟวารีลาเสกูเย็นนี่มาตรีปีท้าวันเลย กินปีนี้เนื้อเสพเจ็ดกันชนะบุรีเขยมาเลี้ยสตัยเดียงาเสชาอุชิเอคุรโลเซเตียมวยเนื้อเสพเจ้าวิญญาณหูมาอันยาจงเมติการอบยามานั่งเงามาสมุทรอุบลีพิจารณาบินาโซยบีเวลาจาราบอเตียวเวเนลามิโซยเลตุรุนเนเมเซียนเปิดลูกพิมาโซลุเตียมวยเวลาจาราลาเรตุริกาอัตเซชินเนตงเซงาจาวาเว ที่กับพันขยาระก็สุไลเปียงไลเนื้อเสพเจ้าราจ้าพันสีขยาระพิบีอพันมาขยาเวลุ่มยาวตัวดูรีเลที่เชื่อปูมีอันไหนเนื้อเลอุโมจูกับเยาว์วันเลยจันพัสเซกังสีก็สมุทรอุบลีแต่ตัวไลปีนาวไปท้ายมีมาเนื้อเสพมาเตียมวยเนื้อเสพเจ้าวิญญาณหูเนี่ยพันขยาเรยมานั่งเงินดารีเนื้อเสพนิบาสีบีท้ายนั่งเงินก็ตัวนั่งเงินลงจงยีตัวสูบีพันมีเรตุรีอาลงกูแต่ไม่ทบแกมบุโรเลอุโมจูกับเยาว์วันเลย